အာနာသိမ့်ဖို့ညင်ဆန်ခဲ့တဲ့ဘိုလက်ကြာဆိုတဲ့အကြောင်းပြောချင်ပါတယ်ဗျာ။ဒီအကြောင်းပြောရင်တော့ထူးခြားကောင်းထူးခြားနေပါလိမ့်မယ်။ဘိုလက်ရာဆိုတာရဲဘော်၃ကြိမ်ဝင်ဖြစ်ပါတယ်။မြန်မာတပ်ကောင်းဆောင်ယူတန်းမှာတပ်ကထွက်ပြီးနိုင်ငံရေးတဲ့ဝင်တဲ့သူတွေထဲမှာအထင်ရှားဆုံးဖြစ်တဲ့ဘိုကျော်အောင်ဆန်းလုံကြံခံခဲ့ရတယ်လို့သူ့နောက်မှာတပ်ကထွက်ပြီးတပုံပွားနဲ့လုံကြံခံခဲ့ရတဲ့တပ်ကောင်းဆောင်ကတော့ဘိုလက်ရာဖြစ်ပါတယ်။သူတို့နဲ့ဟာတက္ကသိုလ်ကျောင်းသားခေါင်းဆောင်ဘွားကလေးကအတွဲညီခဲ့တဲ့ရဲဘော်တွေဖြစ်ပြီးတက်မတော်ထူထောင်ရမှာလဲဥထန်းပဲ့ထန်းကျူပန်းခဲ့တဲ့ပြီးသူခါခေါင်းဆောင်နှစ်ယောက်ပါနောက်ဆုံးဘိုကျောင်းအောင်ဆန်းဟာသူ့လက်ထက်မှာတက်ကိုထားခဲ့ပေမဲ့ဘိုကျုပ်လုံကြံခံရပြီးနောက်ပြောင်းခဲ့တဲ့နိုင်ငံရေးခြေအနေတွေကြောင့်ဘိုလက်ရာဟာတက်နဲ့နိုင်ငံရေးနယ်ပယ်ကထွက်ခဲ့ရပါလိမ့်ဘိုလက်ရာသာရှိသေးရင်တော့အခုဆိုရင်အသက်100ကျော်ပြီဖြစ်ပါတယ်ဘိုလက်ရာဟာမြမသမိုင်းမှာအရေးပါတဲ့ခေါင်းဆောင်တစ်ယောက်ဖြစ်ခဲ့ပေမဲ့လွတ်လပ်ရေးရပြီးနောက်ပိုင်းခေတ်အဆက်ဆက်ချောင်းထိုးခံခဲ့ရတဲ့သမိုင်းစကောင်လည်းဖြစ်ပါတယ်။1948မှာသူအစိုးရတာဝန်တွေကနေအနာပေးခံရပြီးနောက်ပိုင်းမှာတော့စီးပွားရေးဘက်ရောက်သွားပေမဲ့နောက်ွယ်ကနိုင်ငံရေးမှာသူဆက်လက်ပတ်သက်နေပါတယ်။အဲ့ဒီအတွက်1962အာဏာသိမ်းပြီးနောက်ပိုင်းသူထိန်းသိမ်းခံခဲ့ရသလိုဦးနှုနဲ့တောခုပြီးနောက်မှာလည်းတားဖြစ်သူနဲ့အတူထိုင်းနယ်စပ်တနေရာမှာတပ်ဖြတ်ခံခဲ့ရပါတယ်။ဘိုလက်ရဘဝမှာထောင်အချင်းချင်းကြခဲ့သလိုလုံးချံမှုတွေလည်းကြုံခဲ့ရပြီးနိုင်ငံရေးသက်ဆက်ဖောက်မှုနဲ့ဖယ်ချင်မှုတွေဒဏ်လန်းခံခဲ့ရပါလေဒီလိုလောကဒဏ်နဲ့အချင်းချင်းကြုံခဲ့ပေမဲ့နောက်မတွန့်တဲ့ဘိုလက်ရာဟာသူယုံကြည်တဲ့နိုင်ငံရေးလမ်းစဉ်မှာခံခံမှမှလမ်းလျှောက်ရင်းဘဝဆုံးခဲ့တာဖြစ်ပါတယ်နောက်ဘိုလက်ကြာကိုစစ်သားနိုင်ငံရေးသမားအနေနဲ့လူသိများပေမဲ့သူဟာထင်ရှားတဲ့စီးပွားရေးသမားနဲ့အမှုပညာသမားစာပေသမားတစ်ယောက်လည်းဖြစ်ပါလေညပကောက်ကျင့်မှုတွေများတယ်ဆိုတဲ့နိုင်ငံရေးနယ်မှာဖြောင့်မတ်မှုကိုတန်ဖိုးထားသူတယောက်ဖြစ်ဘိုလက်ရာဟာအနှစ်40ကျော်ကျင့်လည်သွားခဲ့ပါတယ်။ဒါကြောင့်ဘိုကျော်အောင်ဆန်းနောက်မှာလူချစ်လူခင်များတဲ့စစ်ကောင်ဆောင်ဖြစ်ဘိုလက်ရာဘိုစရာဘိုကျော်စောစတဲ့ရဲဘော်တုံးချစ်ကောင်ဆောင်တွေတွင်ကျန်ရစ်ခဲ့ပါတယ်။ဒါပေမဲ့နောက်ဆုံးတက်မှာကျန်တဲ့သူကတော့ရဲဘော်တုံးချစ်မှာနံပါတ်4လို့ပြောလို့ရတဲ့ဘိုနေဝင်းသာဖြစ်ပါတယ်။ဘိုလက်ရာကြောင်းပြောချင်ပါလေထပ်ပြီးတော့ဘိုလက်ရာကိုဖျားပုံမျိုးကတရုတ်ကပြလူချမ်းသာမိဘတွေက1917မှာဖွားမြင်ပါတယ်။သူ့မိုးကြီးနေတဲ့က1938တပိတ်ကကျောင်းသားခေါင်းဆောင်အာနာရှင်ဒေါက်တာလှရွှေနဲ့ပေဖူးလာမဂဇင်းတိုက်ရဲ့ပိုင်ရှင်ဦးမြလှိုင်းဆိုတဲ့ညီနှစ်ယောက်ရှိပါတယ်။သူတို့ဟာနိုင်ငံရေးနယ်ပယ်မှာထင်ရှားသလိုဦးမြလှိုင်းရဲ့ဇနီးတွေထဲကရုပ်ရှင်မင်းသမီးမယ်ရီမင်းနဲ့ဓာတ်ပုံဆရာမဒေါက်ခင်မာကြီးတို့ကလည်းကြော်ကြားပါလေ။ဘိုလက်ရာရဲ့မကြီးဒေါက်တာဒေါခင်မြတ်ဟာလည်း1936သပိတ်မောက်ကျောင်းသူဖြစ်ပြီးပညာရေးတက္ကသိုလ်မှာပါမောခပါဘိုလက်ရာတို့ညီကို9ယောက်လုံးနိုင်ငံရေးနယ်ကိုသူ့နီးသူဟန်နဲ့ပါဝင်ခဲ့တဲ့အတွက်ဖက်စစ်တော်လိုင်းခက်ကသူတို့အိမ်မှာထမင်းမစားဘူးတဲ့နိုင်ငံရေးသမားမရှိဘူးလို့ဗရမားခင်ကအတိတ်လမ်းကိုပြန်ရှောင်ချင်းဆိုတဲ့အကြောင်းမှာရေးထားပါတယ်သူတို့ကြောင့်အိမ်သားတွေဟာကင်မေတိုင်းခေါ်စစ်တာနေလန်းတာတွေကြုံရသလိုအိမ်မှာလောင်ထားတဲ့စပားတွေကိုလည်းသားတွေကစင်းရင်သားတွေကိုထုတ်ပေးတာတွေလည်းကြုံရပါတယ်။သူတို့အိမ်မှာတစ်လငွေ1000ဝင်ငွေရှိပြီးတစ်ရက်ကုန်ကြမ်းဈေးနှစ်ကျပ်ပဲရှိပါတယ်။အဲ့ဒီခက်ကရွှေတင်းကားတစ်ပြား13ကျပ်ပေးရတဲ့ခင်မို့ချမ်းသာတဲ့မိသားစုတွေဖြစ်ကြတယ်လို့ဒေါက်တာခင်လက်ရာရေးတဲ့ဖေဖေဘိုလက်ရာဆိုတဲ့စာအုပ်မှာအတိအလင်းဖော်ပြထားပါတယ်။ဒီလိုမိသားစုတွေကစဉ်သက်လာတဲ့သခင်လှဖေခေါ်ဘိုလက်ရာဟာတက္ကသိုလ်ကျောင်းသားဘဝမှာကလေးကသမဂခေါင်းဆောင်1936တပိတ်မောက်ကျောင်းသားခေါင်းဆောင်နဲ့ကလကတာသခင်လှဖေးဆိုပြီးထင်ရှားခဲ့တဲ့ဒုဗမာအစီယုံခေါင်းဆောင်ဖြစ်ခဲ့ပါလေပင်နီအမြဲဝတ်လို့ပင်နီလှဖေးလို့လည်းထင်ရှားပါလေဘိုလက်ရာဟာကိုလှဖေးဘွားကလေးကကိုအောင်ဆန်းကိုနုကိုသိန်းဖေးမစ္စတာရာရှစ်အဲ့ဒီကျောင်းသားခေါင်းဆောင်တွေထဲကလူတော်တယောက်ဖြစ်ထင်ရှားလာပါလေဒုတိယတက္ကသိုလ်ကျောင်းသားတပိတ်မောက်ကျောင်းသားတွေသွေးမောက်ရေးခေါင်းဆောင်စော်အောသူဖြစ်ပေါ်ထွက်လာတဲ့ကိုလှဖေးဟာ1939 AB တရနေ့မှာမြန်မာပြည်ကိုအိန္ဒိယကခွဲထုတ်ပြီးအုပ်ချုပ်ရေးသစ်ပေးတဲ့နေ့မှာပဲဗြိတိရှ်အလံနဲ့အခြေခံဥပဒေကိုသခင်ထိန်ဝင်းနဲ့အတူတရားဝင်ချုပ်ရှိမှာမီးရှို့ဆန္ဒပြသူဖြစ်ထင်ရှားလာပါတယ်။အခုကျွန်တော်တို့မဟာဗန္ဒူလပန်းချံရဲ့ဘေးနားကတရားဝင်ချုပ်ကြီးမှာပါ။သူတို့ကိုဖမ်းလိုက်ရင်နာမည်သိကြီးတော့မှာဆိုလို့ဖြစ်တဲ့အာဏာပိုင်တွေကမဖမ်းပေမဲ့ကိုလာဖေတို့ရှောင်းနေကြပါလေအဲဒီနောက်ကလကတာမှာတငယ်ချင်းကိုသိန်းဖေခေါ်သိန်းဖေမြင့်နဲ့တူနေပြီးပုံနှိပ်ပညာသင်ခဲ့သလိုကွန်မြူနတီနဲ့အဆက်အသွယ်ရခဲ့ပါတယ်မြမကြီးပြန်ရောက်ပြီးနောက်ဒုဗမာအစီအုံမှာအချင်းပြည့်လုပ်ကံပြီးကောလိပ်ကျောင်းဆမတ်တပ်ပဲနေခဲ့ပါတယ်အိမ်ကငွေကြေးထောက်ပံ့လည်းမရှိတဲ့အတွက်ကိုလာဖေဟာအင်မတန်ဆင်းရဲပါတယ်
ပစိုးတဆေကိုလဲစရာမရှိလို့ရက်ချီဝခဲ့ရတယ်လို့အငငယ်ပြပြနေခဲ့ရပါတယ်။ဒါတွေမကရွှေကုံဖျားဘောကသခင်နေကိုပလိတ်တွေဝန်ဖန်တဲ့အခါသခင်ထိတ်တင်ကိုတော်ကြီးသခင်အောင်ဆန်းသခင်တန်းထွန်းအဲ့ဒီသခင်တွေနဲ့အတူသခင်လှဖေဟာအချုပ်ခံခဲ့ရပါတယ်။သခင်လှဖေဟာငကနီဝမ်တော်သားတယောက်အနေနဲ့နိုင်ငံရေးစပယ်တွေရေးသားခဲ့ပါတယ်။သူရေးတဲ့ကမ္ဘာနိုင်ငံရေးမြေပုံစာအုပ်ဟာပထဝီနိုင်
तखें सो अली गाँव जाऊँ लेने तो वहाँ भी कुम्हने बारे को ठाउंगो तंजा गोगा ती ตัวมาสิยงวาระเพียงจีเอ็มฮูสิยงเอ็มฮูอะไรอยากรู้เรื่องอัตนาเสจจอนเนี่ยอยากลาเกเรตักเห็นลาบีฮะตักเห็นเอาเส้นดูจะเป็นตัวเอกสัมมาจากกัจฉิสปีนันดูเดียวพิเคบาร์เลยตัวกูรันเนี่ยทั้งงานเนี่ยเล่นกุญยาบุนักฆ่าทวายจูซาบีนักฆ่าลงแผงแข่งบาร์เลยตักเห็นเอาเส้นเนี่ยตักเห็นลาเมียนดูเตี้ยวเต็มบ่อเนี่ยปีบ้าทวายมาเลยตัวกุญยากันเนี่ยเท้าจ้าเต็มองาเส้นจะเป็นเนี่ยเช็คสมิดาพิบาร์เลย ตะเคียนเอาเส้นมีมาบีขนาดเปลี่ยนลาบีนอปัตมาตัวเชื่อว่าต้องเจอวันไอพีตะเคียนลาบีเนี่ยดูโบราณเนี่ยโบราณพิลาเมตตะเคียนเนี่ยไล่ป่าตัวบาร์เลยให้นายมาสืบปัญญาตีเป็นเสียงหูเจ้าในทางเจ้าเจ้ามีข้านาโกมีเจ้าข้าเนี่ยตะเคียนลาบีแต่ข้านายบ้ามลาลุยบ่ได้กับปู่เจ้าบาร์เลยสวยจีเรตตะเคียนลาบีก็ดีเจนี่ก็ข้านายยุ่งดามก็ตะเคียนเอาเส้นตะเคียนทองตะเคียนเอาเส้นนู่นเนี่ยดูโอชวยเดินนอตะเคียนบาร์เลย ปูนิเวศบูชาบูญานันเนี่ยบูชาศพพิลามันเลี้ยงกุรอทุกข์เกิดอุชมุตินสิเกบาร์เลยอันนี้เต็นันนี่ฮะน้องมีมาตั้มโดนเนี่ยมีมาบินังเงี้ยกูก็กองจีปุ่มพอปีเกบาร์เลยเต็นันบีเป็นก็มาพี่ใหญ่ตะเพื่อบุลำบ้องตุยพอกตุสาสุจิมาละเวทตงรากูคงวิ่งหนีเนี่ยเลี้ยงนั่นเมื่อกูตะเคียนลาบีอยู่เกบาร์เลยตุน่าไปบัวมาเลยละเวทตงรานีดูมีมีอาเจนจินติงเงี้ยดูเมื่อจะโดนได้ยกเขยบาร์เลย จะเป็นไอ้ดูเดวิจังก์อะไรพี่เรื่องกูเวลาเร่ปูเลียฮะท่องกูอ่านลิสต์เนี่ยส่งมาเว้ยปูเอาเส้นไอ้ดูจะเป็นเอามาสิอุจิแข่งแข่งหามาเร่อันนี้เนาะปูเอาเส้นหาดูสิวันจีพิลาเชมาตัวก็สิบเอ็ดชั่วโมงพิลาบาร์เร่ปีอันนี้พี่บีบีดีเอเคยเอาเชมาเร่แต่กูพิมานาปูบีปูมุจิเอาเส้นก็ตีนาบีพิลาบีตัวเนี่ยตะเคียนเอาดังหอบุษจารัวสิอุจิมูเร่พิลาจับเป็นมาเร่อันนี้ใครก็ปูเลี้ยงฮะ สิอุจิเมงกูมานาเกเมน้องมาเล็กเด็กชาวลงที่ได้ไม่พิเคเรรุภูมิโจห้องโจโจเย่ที่ยังแค่สิบประตูเลยสองบ้านมาปามมาเร่โซเชียลเลตต์ภูมิจีเด็กชาวเมโบวังจีเน่ภูมิมองรุภูนิเวงกูกังตีบีแต่เทม่าชินเน่อสุพจนากาเล่จะเป็นแค่กระเดกับชิบาร์เร่มีมาบีเน่ตัดไม้มาเชื่อว่าต้องเจอสุเนยุเน่อสุอาเบียมหาปากกาบับอยู่กับเชนที่นี่ลิเซจ์จ้าเกบาร์เร่ ทุกอย่างก็มาเสมีมีมาพี่ยาวขาจามาเบ้พัสดุตอนนี้ด้วยก็มันได้กองจองเลยเนี่ยตัวแต่เมื่อเดือนเราไปมาเลยพอจะเอาเส้นเนี่ยตัดกองจองไอ้ยากองจองในป่าเลยพัสดุได้เพียงลูกชามุเรมาพอเลยฮะเป็นแดงลูกป่าวงเกบาร์เลยแต่ชาวบ้านเราไม่ว่าจะมาพี่เด็กที่เกี่ยวปีนี้เนี่ยอันนี้มาเกี่ยงจะมุเรียนเอามาป่าวงเยอะด้วยพอจะเอาเส้นตะเคียนต้นทุนเนี่ยดู ตัวโจซาเกบาร์เลยผมจะพิลามิสโซจารุเนตุฮะจะเป็นขึ้นกระดาษยินดีเก็บีเจ้าขวบีผู้เลี้ยงลูกจะขยันเรียนนักสงฆ์เช่นที่ตุรุเนียหัวเช่นนี้เกบาร์เลยเสด็จเดินเสด็จไปจีทานาพัวจีบีเสด็จไปบนเส้นยิ่งสวยเรื่องโลกเรียบเย่ตอนนี้มองกงเอ็มจีการ์เรกุเลช่วยตั้งช่วยจินตัวเอ็ดีตัยบัวพิคเรนยาลีตัวบีอุ้งเอ็งกันอุ้งเข่ามาอันนี้เป็นยาเช่นเด็กุลีลาเยสวยสิบาร์เลย ทวีขณะบรรลุละขมอดใจเด็กกูโบราณยากรายเฮสวยเกเรลุติยาบาร์เลยสิบีซ่าผมยุ่งเช็ดเต็มหรอมาโบราณยาทุกอย่างสิ่งที่นับไปพิลาบีพัดดับลาพอจีมาเลยผมมุจิเลียนเนี่ยผมมุจิเนวันโดอุซิพ่อเนี่ยพี่ผมจะเอาเส้นเนี่ยดูป่าวงเกบาร์เลยน้องผมจะตะการทวีมาโบราณยากรายทุกเต็มหรอเสียยาชีพี่ผมจะเขยตอมัสเอามาทากเกบาร์เลยเขยตอมัสสุดละมหามิกาแข่งหันอ่ะบ้าผมจะลงจากขยันบีนอ กากวยวุ่นจีพิลาบีลิลัยยาจิมาร์ดูวุ่นจีเจ้าตาวงกบ้าผมมุจจ์ตาวเนี่ยดูโพลัยยาฮาจูเกียบาร์เลยยามาบีกากวยยี่ตัวลายาฟรีเมนซาจูโกเล่ดัมมาทูบีพิริชาเซมิชินต้องเห็นสัตว์ทวีคุณยิบุทวัดดูเกียบาร์เลย
Degaga Japan Oma, VNA, VDA Tadigo, Bojo Sanha Tu Tong Kayabi, Bidisha Oga Lumyuzu Tadine, Japan Changene Mima Tadi Bomi, Tamro de Puebo, Bolaya Tao Yugayabari. Alima, Bolaya Ha, Shebo Donji Unitama, Bojo Osem Shideno, Wa Jin Song Pilade to a Sociale Osuga Lulare Puni Winner Pian Pilabari. Now, Taku, Nangayakin at Tapion, two Josa de Biabidi Grega Palare, Social in the Communion Yamata Mulina to Ha, but he becari, Pilabare. Pidisha de Gapalare, the Cha, Lumuzu Tadi, Tamurigo to Ga, Po Baza Pedes with a minile, Siburi Jamashi Labare. Raja on Pirin sent Sama to Nergua, Kayin Tamuri, Pidisha Lunare, Yashi Jidigo, Pay Shabu, Social Little Josa Labare, Nangajai Mujia do got to be. Community go tight tone there, Gonduza, Bumujo, Utin Tok, Lokjan Kayadro. Bole and a Lula be kept at Amazon, Bojo Smith Tongo, Tapu, Josara Relay, Alikema, Shigabari. To go, Alichema, Anna Timbo Titone, Shebo Tonje Wooden, Passapla Gonzon, Shibime, too hard time in Nama, so that way. Matanga Bulo, to me Pide, Dogda Kalayaha, Pippi Boleya Suresa Oma, she talkabari. Tongua Liza goes, Sanoa Lagoma, KN Diori. GJ Dolan Muri Pikabi, Arima Pirin Sibori, Pilabi now, Smidone to the chart tying the Sibori, Miaomia, Napi Kayabi, Polayale, now you gave body. Okay, Polaya upon Nego, select and Sapi Dome.